ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມແລງພີ່ນ້ອງ ຍາມຊ່ວງຄ່ຳໆເນາະ. ປັ່ນເຂົ້າກັນອີກແລ້ວພີ່ນ້ອງ ຂົນເຂົ້າແລ້ວ ແລ້ວກໍປັ່ນເລີຍເນາະ. ປັ່ນຕອນຄ່ຳທຸກລອບເລີຍ ນີ້ເປັນລອບທີສີ່ພີ່ນ້ອງ. ຖ້າລຸ້ນວ່າຊິໄດ້ຈັກສອບເນາະ. ເຂົ້າມີສອງກອງ ກອງນີ້ເປັນກອງແລກ ກອງເປັນກອງທີສອງເນາະ. ແຕ່ວ່າປັ່ນນີ້ລອບທີສີ່ພີ່ນ້ອງ ລໍລຸ້ນວ່າຊິໄດ້ຈັກສອບ. ຕອນນີ້ເຂົ້າລວມແລ້ວນະໄດ້ 197 ສອບພີ່ນ້ອງ. ຖ້າເບິ່ງວ່າຊິໄດ້ຈັກກະສອບເນາະພີ່ນ້ອງ. ເດົາມາວ່າຜູ້ໃດເດົາຖືກ. ໄດ້ຈັກສອບແລ້ວພໍ່ເຖົ້າ? ໄດ້ 20 ສອບ. ເອົາ ຫວັງໃຫ້ໄດ້ 80 ສອບເນາະເຕົ່າ. ນີ້ຍັງອີກກອງໜຶ່ງພີ່ນ້ອງນີ້ ກອງໜ້າໃຫ້ມັນໄດ້ 30-40 ກອງນີ້ກໍໃຫ້ໄດ້ 30-40. ໄດ້ຢູ່ດອກ. ໄປ ດຽວພີ່ນ້ອງ ດຽວຖ້າລໍລຸ້ນວ່າຊິໄດ້ຈັກສອບເນາະ. ຄົນງານເຮົາກໍຊິເມືອມື້ອື່ນ. ໄດ້ແຕ່ລົດປັ່ນນີ້ ຄົນເຂົາເຈົ້າຫຼາຍພີ່ນ້ອງ ແລ້ວກໍລົດໃຫຍ່ ແປັບດຽວກໍແລ້ວເນາະ. ຝົນກໍຕົກເດີພີ່ນ້ອງ ຕອນນີ້ປອກແປັກປອກແປັກຢູ່ ຕົກຄ່ອຍໆ. ປັ່ນເຂົ້າໄປນຳ ຝົນຕົກໄປນຳ. ພໍ່ນ້ອງເມີຍນີ້ຢູ່ເທິງພຸ້ນພີ່ນ້ອງ ລາວມ້ຽນເຟືອງ ຈັກຝຸ່ນຈັກຜົງຢູ່ໃນ. ຕອນນີ້ຫາກໍໄດ້ 20 ສອບພີ່ນ້ອງ. ນເນາະ ແຄ້ນ ແຄ້ນ. ເປັນຫຍັງເຮີ້ຍ ແຄ້ນຫວາ ແຄ້ນ ກັບ ຍິນບໍ່ ອ້າຍ ອັນເລົາມັນບໍ່ຢູ່ໃນນີ້ ປຶ້ງໄວ້ຈັກໜ່ອຍ. ລົດປັ່ນເຂົ້າແຄ້ນພີ່ນ້ອງ. ໃກ້ຊິເບິດແລ້ວພີ່ນ້ອງ ກອງໄດ້ເທົ່າໃດແຫຼະ 29 ແລ້ວ ເຢ້ ຊິໄດ້ 60 70. ຕອນນີ້ 29 ເອົາອີກ 29 ເປັນ 60. ເຫັນເຄື່ອງຢູ່ໃນ ປັ່ນເຂົ້າເສັດຊ້ຳພີ່ນ້ອງ ຕອນນີ້ຫາກໍໄດ້ 29 ສອບ. ເບິ່ງເຂົ້າ ຖ້າເບິ່ງວ່າບອຍຄິດວ່າຊິບໍ່ໄດ້ບໍ່ ຈັກ 40 50 40 ປາຍ 50 ແລ້ວກໍໄປລວມກັບໂຕທາງຫຼັງອີກ ຊິບໍ່ໄດ້ບໍ່ 70 80. ຄາຍທັງນັ້ນ ໃຜມ້ຽນເຟືອງວະ ຕາສີບໍ? ຕາສີໄດ້ແຮ່ງໜັກກວ່າໝູ່ ຄາຍ ມ້ຽນເຟືອງຊ້ຳ. ຝົນກໍຕົກພໍຝົນ ປອກແປກ ປອກແປກ ອັນນີ້ຄືທ່ານຜູ້ຊົມພີ່ນ້ອງ ມັນບໍ່ໄດ້ປອກແປກ ປອກແປກ ມາດາມ ມາດາມ ມາດາມແຫ້ງ ປັ່ນແລ້ວແບກຂຶ້ນເລົ້າຕໍ່ພີ່ນ້ອງບາດນີ້. ຂອງສະຫວັນວ່າຊິໃຫ້ແບກພ້ອມກັນ ໄຫວວະ? ມື້ອື່ນ ມື້ອື່ນຈັກແບກ. ຝົນຮຳນັ້ນນີ້ຊິປະໄວ້ມື້ອື່ນບໍ່? ຄັນມື້ອື່ນແລ້ວມື້ຮືຈັ່ງເມືອ. ມື້ອື່ນບໍ່ໄດ້ເມືອ ຫົວໜ້າບໍ່ໃຫ້ເມືອ. ເບິ່ງແດ່ນະ ປຽກໄປຢູ່ພີ່ນ້ອງ ຝົນຕົກເດນີ້ ປອກແປກ ປອກແປກຢູ່ນີ້. ອີກ 3 ມື້ ຜູ້ເມືອສົ່ງບອກວ່າອີກ 3 ມື້ ອົດເອົາ. ຫົວໜ້າບໍ່ເມືອສົ່ງພີ່ນ້ອງເອີຍ ຂ້ອຍຊິເມືອແລ້ວບັດນີ້. ເບິ່ງແດ່ ເຂົາເຈົ້າງັດຂຶ້ນນະພີ່ນ້ອງ ມັນແຄ້ນ ເບິ່ງແດ່. ຝົນກະຕົກພໍຝົນ ຍ່າງມາກັກມາກັກພີ່ນ້ອງ ປຽກ ຈັກຊິປົກຢູ່ໃດບາດ ຈັກຊິປົກຂອງເຂົາ ຊິປົກຂອງເຂົາ. ເຮົາເອົາປົກສອບເຂົ້າພີ້. ຕົວນັ້ນກ້ອງເອງ ມັນກໍປັ່ນເຂົາເລີຍ ແໝ ປັ່ນໃສ່ ເຂົາ ປູກອັນນີ້ກະດອກແທ້ ເອົາໄວ້ສາມສອບແລ້ວ ຈັ່ງເຂົາປູກອີກ ມັນກໍເບິດເປັນ 10 ສອບ ແຕ່ວ່າ ຕາຍ ມຶງເອົາເບິດຊະເດີ ຊະຕອນນີ້ເດີ ກູຊິບໍ່ໄດ້ມ້ຽນເດີ. ເວົ້າຫຍອກກັນແຮງເລີຍ ເວົ້າອີ່ຫຼີຢູ່ພີ່ນ້ອງ ເອົາຫຼາຍນີ້ບໍ່ໄດ້ໃຫ້ນະ ຫຼາຍໂພດໂພແລ້ວກໍບໍ່ໄຫວ. ຢາກໄດ້ ຢາກໄດ້ ແຕ່ຢາກໄດ້ 20 ສອບພຸ້ນ ຢ່າງດຽວ ມັນຊິເອົາຮອດ 20. ປາດໂທ້ ມາກ່ຽວເຂົ້າ ເວົ້າຄືເພິ່ນບໍ່ໄດ້ມາດຳ. ໂອ້ ເຮົາມາປີກາຍນີ້. ໂອ້ຍ ປີແລ້ວ ມື້ກີ້ນີ້ບໍ່ໄດ້ມາດຳ. ຕາຍ ຕາຍ ພີ່ນ້ອງ ຕາຍ ຄັນແນວນີ້ຫັນໃຈບໍ່ອອກ ຢູ່ກອງເຟືອງ. ຝົນກໍແຮງຂຶ້ນ ແຮງຂຶ້ນ ໂອ້ຍ ບາດນີ້ ຈັ່ງແມ່ນສົມເພີ່ມ ລົດປັ່ນກໍແຄ້ນບາດນີ້ ຝົນກໍຕົກພໍຝົນ. ໄປເອົາກົບມາໃສ່ ມັນກໍຕົ້ມພຸ້ນລະບໍ? ໂອ້ ພີ່ນ້ອງເອີຍ. ເນາະ ໂອ້ຍ ເວົ້າຖືກ ເວົ້າຖືກ. ກາຍເວລາເລີກງານແລ້ວ ກິນພິເສດແລ້ວຮ້ານໃໝ່. ປາດ ເຟືອງມັນອັດແກເດຢູ່ໃນເນາະ. ຈ້າງມາປັ່ນເຂົ້າໄດ້ ບໍ່ແມ່ນມາແຍ່ໜູ. ໂອ້ຍ ໜູຜູກເຮັດທາງໃດເນາະ. ໂອ້ຍ ໄລ່ມາໄວ້ຊະ. ໜູທ້ອງຂາກໍວ່າດອກ ໄອ້ໜູຜູກ. ໜູຕົວໜຶ່ງນີ້ ໂອ້ຍ. ໃຫ້ເບິດເຂົາ. ຮະ? ເຂົາວ່າມື້ອື່ນແຮງ. ຮຽບຮ້ອຍ ຝົນກໍຕົກພໍຝົນ. ໂອ້ຍ ເອີຍ ໄປປັກຕະໄຄນີ້ແຫ້ງເອີຍ. ກະຕໍ່ຕອກນີ້ຍອມ ກະຕໍ່ຕອກຍອມໂລດແມ່ນບໍ່? ເລີ່ມແລ້ວ ເລີ່ມແລ້ວ ລໍລຸ້ນພີ່ນ້ອງ ຕອນນີ້ໄດ້ 29 ສອບເນາະ ວ່າຊິໄດ້ຈັກສອບກອງນີ້ ແລ້ວກໍໄປລຸ້ນກອງຫຼັງຕໍ່ ເຫຼືອສ່ຳນີ້ ຈາກນັກປັ່ນເຂົ້າກາຍເປັນຜູ້ປະສົບໄພ ຝົນຕົກໜັກ ໂອ້ຍ ຕາຍແລ້ວ ໄປຮັບຊື້ເຂົ້າຄົນນຳນີ້ ຂາຍເບິດ ບໍ່ໄດ້ເອົາໄວ້ແລ້ວກໍໜຶ່ງ ເຂົ້າເຮົານະບໍ່ໄດ້ປຽກໃດ໋ ມາປຽກຕອນປັ່ນນີ້ ເບິດແລ້ວພີ່ນ້ອງ ເຂົ້າກອງນີ້ ໝົດແລ້ວຈ້າ ເບິ່ງວ່າຊິໄດ້ຈັກກະສອບ ອັນນີ້ປັ່ນເຂົ້າຮອບທີສີ່ພີ່ນ້ອງ. ຕຶມ ໄດ້ຈັກສອບພຸ້ນນະ? ນັບແລ້ວ ນັບຮຽບຮ້ອຍ. ເທົ່າໃດມາດາມ? ມາດາມໄດ້ເທົ່າໃດມາດາມ? ປະມານ 43 ນັ້ນແຫຼະ ປະມານ. ໂອ້ຍ ມາດາມ ມາດາມບໍ່ໄດ້ນັບ ມາດາມຄືນັບເປະແທ້ວະ. ກອງນັ້ນ ສະຫຼຸບພີ່ນ້ອງ ໄດ້ 43 ກະສອບເນາະ ເຂົ້າກອງນີ້ພີ່ນ້ອງ ໄດ້ 43 ສອບເນາະ ນີ້ ມາລຸ້ນກອງນີ້ຕໍ່ບາດນີ້ ໂຕນີ້ ໂຫ ກອງນ້ອຍຄືຊິໄດ້ 57 ບໍ່ຂໍຫຼາຍດອກ ຂໍຈັກ 80 ສອບ ຄືບໍ່ໃຫ້ມັນ 200 ໄດ້ 80 ສອບແນ່ນອນ ໄດ້ຢູ່ແລ້ວ 80 ຄັນໄດ້ 80 ສອບ ຂ້ອຍໃຫ້ເຈົ້າແບກເມືອເລີຍແຫ້ງ ໄດ້ເທົ່າໃດເຈົ້າເອົາເມືອໂລດ ຂ້ອຍບໍ່ໄລ່ສອບໃຫ້ເລີຍ ເຈົ້າຢາກໄດ້ເຂົ້າປູກເມືອຈັກສອບ ເຈົ້າແບກເມືອໂລດ ຄັນໄດ້ 80 ສອບ. 43 ບໍ? 43 ນັບນຳກັນເດີ ບໍ່ ຖ້ານັບບາດດຽວແລ້ວ ເດົາເບິ່ງວ່າປະມານ 40 ປາຍ 50 ຊິໂກງເຂົ້າຊິໂພດ ໄດ້ 43 ສອບພີ່ນ້ອງເນາະ ດຽວຖ້າລຸ້ນເບິ່ງກອງນັ້ນບາດນີ້ ຊິໄດ້ຈັກສອບ? ລວມໝົດ 80 ນະ ກອງເຊໂນນເນາະ ດຽວເບິ່ງກອງສູງບັກໃຫຍ່ ສະບຸນ ເຈົ້າໄດ້ຈັກສອບ? ປິດລານເຂົ້ານາປີ ເຂົ້າປີນີ້ພີ່ນ້ອງ ເປັນເຂົ້າໜຽວເນາະ ປິດລານແລ້ວ ຍັງແຕ່ເຂົ້າເຈົ້າຂອງເຮົາ ລຽນນາຊາວລອຍນັ້ນລະ ເຫຼືອສ່ຳນັ້ນແລ້ວກໍແລ້ວ ເຢ້ ພີ່ນ້ອງ ແລ້ວເຂົ້າໜຽວກໍສ່ຳແລ້ວເຂົ້າເຈົ້າ ອັນ ແລ້ວເບິດທົ່ງຫັ້ນແຫຼະເນາະ. ເຮີ້ຍ ດຽວມາເບິ່ງກັນວ່າຊິໄດ້ຈັກສອບ ຊິໄດ້ຫຼືຊິຫຼຸບປີນີ້. ສຽງແຕກສວດໆຢູ່ພີ້. ເຂົ້າມັນບໍ່ຢາກເຕັມເມັດນະພີ່ນ້ອງ ເຂົ້າມັນຢາກເປັນເມັດອັນນີ້ ເມັດມັນຢາກລີບ ມັນບໍ່ໄດ້ເຕັມເມັດເຕັມໜ່ວຍອັນນີ້. ສົງໄສຊິໄດ້ຕັ້ງທີມ ຊື້ທີມງານຊຸເພິ່ນໃໝ່ພີ່ນ້ອງ ທີມງານຄາເລັກ. ເຮັດສອງກອງ ເຄື່ອງສາມກອງເດ້ປີນີ້ ຢູ່ທົ່ງນາພຸ້ນ ຖຽງເທິງກອງໜຶ່ງ. ໄດ້ຈັກສອບ ແຮງ ສະຫຼຸບດູ. ລວມແລ້ວ 69 ເຄິ່ງ. ໂອ້ຍ ຍັງເຄິ່ງຢູ່. ເດ້ນະ ຕົວເຄິ່ງນະ ເຊີນຊອມ. ຖ້ານັ້ນນີ້ໄປຫາເກັບແຖວນາມາຕື່ມເດີ ໄປເຮັດເຫ່ຍ. ຍັງມີເຄິ່ງ 69 ສອບພີ່ນ້ອງ ລວມທັງເຂົ້າປອກເຂົ້າປູກໄດ້ນີ້ນະ. ເອົາລະເດີ ເຂົ້າຢູ່ 69 ສະຫຼຸບດູ ໄດ້ 68 ໂຕນັກກິລາ ເບິດທົ່ງໄດ້ຈັກສອບນີ້ລະບ່າວ? ເຮົາປັ່ນສາມລອບນະ 197 ບວກເຂົ້າໄປອີກເທົ່າໃດນີ້ ລວມ ໂຕນັ້ນກໍ 43 43 ບວກອີກເທົ່າໃດ? 203 263 ນຳ 26 ແລ້ວ 270 26 ບວກ 43 263 ເປັນ 69 263 ບໍ? 69 ບວກ ຂະໜາດແບບຍັງເຂົ້າເຈົ້າພີ່ນ້ອງ ບໍ່ໄດ້ບໍ່ 300 ເຂົ້າເຈົ້າບໍ່ໄດ້ບໍ່ 39 ສອບ ຮອດຢູ່ບໍ່? 37 ສອບ ຫາມັນງາມຢູ່ເຂົ້າເຈົ້າປີເນາະ. ມັນໄດ້ 37 ສອບ ລວມທັງນາສະລອຍນຳເດ້ນີ້ພີ່ນ້ອງ ລວມທົ່ງອັນບັນນະມົງ ພີປາສາ ບວກໄອ້ 197 266 ລວມ 43 ບໍ່? ລວມເບິດສອງຖົງນະພີ່ນ້ອງ ເອີ ບໍ່ແມ່ນ ເຂົ້າໜຽວເຮົາປີນີ້ນະໄດ້ເນາະ ລວມແລ້ວນະ 266 266 ສອບພີ່ນ້ອງ. ສະຫຼຸບເຂົ້າປີນີ້ 266 ຍັງເຂົ້າເຈົ້າເຮົາບໍ່ທັນໄດ້ກ່ຽວ ສະເພາະເຂົ້າໜຽວ 200 ເອີ ສະເພາະເຂົ້າໜຽວ ປີແລ້ວ 270 ເພາະວ່າບ່ອນທີ່ໃຫ້ເຮົາໃສ່ເຂົ້າເຈົ້າ ປີແລ້ວເຮົາໃສ່ເຂົ້າໜຽວຫຼາຍເດ້ ມັນກໍເລີຍຫຼຸດກັນແຖວນັ້ນແຫຼະ. ເຂົ້າເຊົ້າ ເຂົ້າແດງ ກັບອັນນີ້ມັນລວມທັງນາທົ່ງພຸ້ນ ບ້ານເມຍເຮົາໃສ່ແຕ່ເຂົ້າຂາວ ບໍ່ແລ້ວເພິ່ນມາຂໍເຂົ້າຂາວເມືອເຮັດເຂົ້າປູກ. ເອົາເນາະ ແມ່ເຮີ້ຍ ເອົາເລີຍ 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 ເອົາຈັກສອບ ຍໍໄປນຳແດ່ເດີ ອີຜູ້ນັ່ງຢູ່ກະສອບເຂົ້ານະ ອີສາຂະໜາດນີ້ນະ ຂາຍມັນແລ້ວນະ. ເຂົາເຈົ້າເອົາຮ້ອຍລະຫົກສອບພີ່ນ້ອງ ເຮົາຖ້າແຕ່ມັດກະສອບເຂົ້າ ລົດລາວໃຫຍ່ ຖັງປືດໆເນາະ ພະນັກງານລາວກໍຫຼາຍ ຫ້າຄົນ. ເອົາດີເດີ ເອີ ເບິດແລ້ວບັດ ເບິດໄດ້ຍັງແຕ່ເຂົ້າເຈົ້າ. ຄັນແມ່ນເຂົ້າບໍ່ປຽກແນ່ນະພີ່ນ້ອງ ແຮງກໍໄວ. ບໍ່ ເອົາໃສ່ຊ່ຳນີ້ພໍດີ ພໍດີເຮົາມັດປາກ ມັດປາກໃສ່ເຕັມ ປືດປາດ ປືດປາດ. ພໍດີ ມັດປາກໄດ້. ເອົາຈັກສອບ? ພໍດີມັດ ພໍດີມັດ. ລ້ານ ທໍ່ລ້ານເຮົາ ລາວໄດ້ຈັກສອບແລ້ວລະບ່າວ? 10 ກວ່າສອບພີ່ນ້ອງ. ແຕ່ລະປີນະເຂົາໄປ 10 ປາຍສອບ. ແຕ່ລະປີເຈົ້າ ອັນແບບວ່າປິດລ້ານລະດູການເກັບກ່ຽວເຂົ້ານີ້ ຈະໄດ້ຈັກສອບ ອັນເຂົ້າໄປປັ່ນ? ມີເສື້ອຫາຢູ່ ມີ ເຂົາເຈົ້າເດ້ ເຂົາເຈົ້າແຖວໜຶ່ງ ຍັງຢູ່ແຖວໜຶ່ງ ເຂົາເຈົ້າ ແຖວໜຶ່ງ 400 ປາຍ. ເອີ 400 ປາຍສອບພີ່ນ້ອງ ປິດລ້ານເກັບ ລະດູການເກັບກ່ຽວເຂົ້ານະ ລາວໄດ້ 400 ກວ່າສອບພີ່ນ້ອງ ສະເພາະລົດເປົ່າ ເອີ ສະເພາະລົດປັ່ນເຂົ້າ. ປີທີ່ແລ້ວພັດເຂົ້າເປັນລາຄານີ້ເນາະ. ເຂົາເຈົ້າໃຄດອກມັນຫຼົ່ນໄວ. ນ້ອຍກໍຕີເດືອນໜຶ່ງຊິບໍ່ແລ້ວບໍ່? ຕີດູເຂົ້າ ຕີດູໄປຕີດັງກວ່າໝູ່ໄດ້ເງິນວ່າຊີ້. ໄປຫາເລາະຍິງນົກເມື່ອຍມາກໍຕີເຂົ້າ ຕີເຂົ້າເມື່ອຍໆກໍໄປເລາະຍິງນົກ. ຕະກີ້ແຮງເຕັກເນາະ ຕີຈົນ ສະຫຼຸບເນາະ. ເອີ ຕີເບິດຄືນ ຕີ ໂອເຄເນາະພີ່ນ້ອງ ຕີເຂົ້າອີກເທື່ອແຕ່ກໍຍັງ ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຖ້າເບິ່ງເຂົາເຈົ້າຊິໄດ້ຈັກສອບ ແນວໃດກໍໄດ້ລຸ້ນໄປແລ້ວ ຢູ່ແລ້ວເນາະ. ໄປແລ້ວເນາະ ສະບາຍດີພີ່ນ້ອງ ໄປປັ່ນຂອງປາແຫຼະຕໍ່ນີ້ ຄືຊິເດິກພຸ້ນແຫຼະ ເພື່ອຍັງຊິຂົນຂຶ້ນເລົ້າຢູ່ເດນີ້ພີ່ນ້ອງ.